ເຮົາລົງໄປລວກກັນເລີຍບາດນີ້. ນີ້ ນີ້ ໃສ່ໝາກເຜັດຂົ້ວລົງໄປເນາະ ລົງໄປນີ້. ບາງຄົນເພິ່ນກໍບໍ່ໃສ່ພິກ ອັນນີ້ເພິ່ນກໍຊິກັດພິກ ພິກສົດ. ເນື້ອເປື່ອຍ. ຕື່ນແຕ່ເຊົ້າເພື່ອເມນູນີ້ເລີຍພີ່ນ້ອງ. ນີ້ ເມນູມື້ນີ້ກໍຄື ຕົ້ມກະດູກເປື່ອຍ ເພື່ອເອົາມາເຮັດເຂົ້າປຽກກິນແລງພີ່ນ້ອງ. ຫາເຊົ້າກິນແລງເນາະ. ນີ້ ຕົ້ມໄປເປື່ອຍແລ້ວ ເຮົາຊິເອົາມາເຮັດເຂົ້າປຽກພີ່ນ້ອງ. ນີ້ ເຂົ້າປຽກເນື້ອເປື່ອຍມື້ນີ້ພີ່ນ້ອງ. ໃສ່ຂາລາຍເນາະ ອັນນີ້ຄືຂາລາຍຊື້ມາ. ນີ້ ສົດໆຈາກຂຽງຢູ່ອັນໃກ້ໝູ່ບ້ານເລີຍພີ່ນ້ອງ. ນີ້ ປາດ ຂາລາຍເປັນກ້ອນແບບນີ້ເລີຍ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ. ມື້ນີ້ກໍໄດ້ເມນູເຂົ້າປຽກຊີ້ນເປື່ອຍມາສູ່ຄອບຄົວກິນເນາະ. ຕອນນີ້ກະເຮົາຊິມາຊອຍຊີ້ນເປື່ອຍທີ່ເຮົາຕົ້ມໄວ້. ນີ້ ຕຽມເອົາມາໃສ່ເຂົ້າປຽກເຮົາເລີຍ. ແລ້ວກະມີຂາລາຍເນາະພີ່ນ້ອງ. ນີ້ ຊິບໍ່ໄດ້ໃສ່ເບິດນີ້ດອກເນາະ ກະຊິແບ່ງໄວ້ເຮັດຂົ້ວ ໄວ້ເຮັດຜັດກິນພີ່ນ້ອງ. ກິນຕອນນັ້ນລະຕິດໃຈພີ່ນ້ອງເອີຍ ເພາະວ່າໄປຊື້ກະດູກມາຕົ້ມເຮັດເຂົ້າປຽກຕອນນັ້ນນະແຊບໆ ກໍເລີຍວ່າຄິດຢາກຈ້ອຍໆ ພີ່ນ້ອງ. ນີ້ ມື້ນີ້ມາເຮົາກໍຊິໄດ້ແຫ້ນກະດູກແລ້ວ. ນາງໂສນໄດ້ລູກແລ້ວເດີພີ່ນ້ອງ ສາມໂຕ. ໄດ້ສະມາຊິກເພີ່ມແລ້ວພີ່ນ້ອງ. ນາງໂສນນະເພິ່ນໄປໄດ້ຢູ່ອັນ ເພິ່ນຂຸດເປັນອຸໂມງຢູ່ເທິງພຸ້ນພີ່ນ້ອງ ເປັນແບບຄືຮູຈິລໍນີ້ນະ. ແລ້ວກະນ້ອງໂຕກຽວນະ ຫາໂສນບໍ່ເຫັນ ກໍເລີຍໄປເອີ້ນຫາເພິ່ນ ຊິເກືອເຂົ້າບໍ່ເຫັນພີ່ນ້ອງ. ທີ່ແທ້ແລ້ວເພິ່ນໄປແອບໄດ້ລູກເນາະ. ຕອນນີ້ໄດ້ສະມາຊິກມາເພີ່ມແລ້ວ ຄິດວ່າຊິໄດ້ຫຼາຍພີ່ນ້ອງ ສາມໂຕ. ລູກນາງໂສນໄດ້ສາມໂຕພີ່ນ້ອງເອີຍ. ຍ້າຍລົງມາລຸ່ມ ຕອນຢູ່ເທິງນະ ແບບມັນເປັນແບບຂຸດຮູຫັ້ນນະພີ່ນ້ອງ ຂຸດຮູຢູ່ແຫຼະ ເຮົາຢ້ານແບບມັນນ້ອຍ ຮູມັນນ້ອຍແຫຼະ ໂສນນະໃຫ້ນົມລູກບໍ່ໄດ້ ກໍເລີຍຍ້າຍມາລຸ່ມ. ເພິ່ນກໍຢູ່ລຸ່ມເນາະ ເອົາຜ້າຫົ່ມໃຫ້ເພິ່ນ ນາງໂສນ. ຮອບແລກນະເພິ່ນໄດ້ຫຼາຍເດ້ ຫຼາຍເດ້ພີ່ນ້ອງ ລູກເພິ່ນນະ. ແຕ່ວ່າຮອບນີ້ໄດ້ສາມໂຕ ກະຖືວ່າດີເນາະ. ເຮົາບໍ່ຢາກໄດ້ຫຼາຍປານໃດ ເພາະວ່າລ້ຽງບໍ່ໄຫວແລ້ວພີ່ນ້ອງເອີຍ. ອັນນີ້ກໍຊິໃຫ້ຄົນ ອັນນີ້ກໍໄດ້ ໃຫ້ຄົນເອົາໄປລ້ຽງເນາະພີ່ນ້ອງ. ອັນນີ້ຄືນ້ຳຕົ້ມກະດູກເນາະພີ່ນ້ອງ. ນີ້ ເຮົາກໍຊິເອົາມາຕົ້ມເຂົ້າປຽກເລີຍບາດນີ້. ເຂົ້າປຽກ 1 ກິໂລພີ່ນ້ອງ ໜຶ່ງ ສອງ ສາມ ສີ່ຄົນກິນເນາະ. ເອົາລົງໄປຕົ້ມເລີຍ ນ້ຳຕົ້ມຊີ້ນເປື່ອຍເຮົາຫັ້ນແຫຼະພີ່ນ້ອງ ກະດູກແບບເນື້ອເປື່ອຍຫັ້ນນະ ເນື້ອເປັນເນື້ອງົວເດີພີ່ນ້ອງ. ເສັ້ນເຂົ້າປຽກໄດ້ທີ່ແລ້ວພີ່ນ້ອງ ບາດນີ້ກໍຊິເອົາເນື້ອຂາລາຍຂອງເຮົາລົງໄປລວກກັນເລີຍບາດນີ້. ນີ້ ເນື້ອຂາລາຍລົງໄປລວກ. ລວກໃສ່ກັບເສັ້ນແບບນີ້ເລີຍ. ນ້ຳນີ້ປ້າບໍ່ໃຫ້ເວົ້າເລີຍພີ່ນ້ອງ ເລື່ອງຄວາມນົວເນາະ ນ້ຳຊຸບເຮົານີ້ນະ. ຂາລາຍເຮົາຊິບໍ່ລວກດົນເນາະພີ່ນ້ອງ ກະຂາລາຍໄດ້ທີ່ແລ້ວ ເຮົາກໍຊິຕັກຂຶ້ນມາພ້ອມເສັ້ນເລີຍ. ນີ້ ຕັກລົງໄປແບບນີ້ເລີຍ. ຂາລາຍມັນຈະບໍ່ຫຍາບເດີພີ່ນ້ອງ. ຜູ້ໃດທີ່ເພິ່ນເຮັດເຂົ້າປຽກຂາຍ ເພິ່ນກໍຊິເອົາຂາລາຍນີ້ແຫຼະ ເປັນແບບເນື້ອສົດເນາະ. ນີ້ ຕັກໄປເລີຍຄົນລະຖ້ວຍ. ເນື້ອຂາລາຍກໍໃສ່ແຕ່ກ້ອນດຽວພີ່ນ້ອງ ບໍ່ໄດ້ໃສ່ຫຼາຍເນາະ ເພາະວ່າເອົາໄວ້ກິນຫຼາຍເທື່ອ. ຊື້ມາເຄິ່ງໂລພີ່ນ້ອງ ບໍ່ໄດ້ຊື້ຫຼາຍ. ຕໍ່ມາເອົາເນື້ອເປື່ອຍໃສ່ລົງໄປພີ່ນ້ອງ ກິນໂປຣຕີນແດ່ເນາະ ເພາະວ່າບໍ່ໄດ້ກິນໂປຣຕີນມາຫຼາຍມື້ແລ້ວພີ່ນ້ອງ. ນີ້ ໃສ່ລົງໄປເລີຍໂປຣຕີນ ນີ້ ແບ່ງກັນໃຫ້ທົ່ວເຖິງເນາະ. ສີ່ຖ້ວຍ. ຕໍ່ມາລວກຜັກບຸ້ງພີ່ນ້ອງ, ລວກຜັກບຸ້ງໃສ່ເຂົ້າປຽກເຮົາເນາະ, ລວກໄປເລີຍນີ້ ບຳລຸງສາຍຕາພີ່ນ້ອງ, ມີໂປຣຕີນ ແລ້ວກໍຕ້ອງມີ ເຂົາເອີ້ນອີ່ຫຍັງກໍນີ້ ໃຍອາຫານເນາະ. ນີ້ ຈັກຖືກບໍ່ຖືກພີ່ນ້ອງເອີຍ, ເວົ້າໄປນີ້ລະ. ທີ່ຮູ້ໆກໍຄືມີປະໂຫຍດພີ່ນ້ອງ, ເປັນຜັກເນາະ, ຜັກໃບຂຽວ. ວ່າບັກຫຼາຍໆ ລວກແລ້ວໄດ້ໜ້ອຍດຽວເນາະພີ່ນ້ອງ, ມັນຍຸບລົງເບິ່ງ. ຕໍ່ມາໃສ່ຜັກບົ້ງລວກຂອງເຮົາລົງໄປເລີຍພີ່ນ້ອງ, ນີ້ ເປັນສີສັນຂະໜາດເລີຍເນາະ. ນີ້ ໃສ່ລົງໄປເລີຍ. ຂອງແມ່ກັບສາວສຸກແຫຼະ ເອົາໄວ້ຕື່ມນ້ຳນຳຫຼັງເນາະ, ສ່ວນຂອງເຮົາແຫຼະ ຊິກິນເລີຍກໍໃສ່ນ້ຳລົງໄປເລີຍເນາະພີ່ນ້ອງ. ນີ້ ດຽວຈະມາປຸງໃຫ້ດູວ່າຄົນລາວປຸງກ໋ວຍຕຽວ ຫຼືວ່າເຂົ້າປຽກແບບໃດພີ່ນ້ອງ. ບາດນີ້ຊິມາປຸງເຂົ້າປຽກແບບລາວໆໃຫ້ເບິ່ງເນາະພີ່ນ້ອງ. ນີ້ ໃສ່ໝາກເຜັດຂົ້ວລົງໄປເນາະ, ພິກຂົ້ວນ້ຳມັນ ແລ້ວກໍຊິໃສ່ກະທຽມຈຽວພີ່ນ້ອງລົງໄປນີ້ ແລ້ວກໍໃສ່ຫອມເປລົງໄປນີ້ ກໍໃສ່ໝາກນາວພີ່ນ້ອງ ນີ້ ໝາກນາວຫອມໆເລີຍ. ແລ້ວກໍຊິໃສ່ນ້ຳຕານລົງໄປແບບປ່ຽວຫວານນະພີ່ນ້ອງນີ້ ຄົນບາດ. ຜູ້ໃດມັກເຜັດກໍໃສ່ເຜັດຫຼາຍໆພີ່ນ້ອງ. ຜັກໃນຖ້ວຍວ່າຫຼາຍແລ້ວເນາະ, ມາເບິ່ງຜັກອັນກິນກັບເຮົານີ້ພີ່ນ້ອງ. ຜັກຫອມລວມເດີ ຂາດບໍ່ໄດ້ເລີຍ ເຂົ້າປຽກແບບລາວໆພີ່ນ້ອງ. ຜັກຫອມລວມ ບາງຄົນກໍຊິຂາດກະປິບໍ່ໄດ້ເນາະ. ເຮົານະບໍ່ຄ່ອຍກິນກະປິແລ້ວພີ່ນ້ອງເອີຍ. ຖ້າເປັນກະປິແບບຢູ່ເຮືອນເຮົາເອງລະກິນຢູ່, ແຕ່ຖ້າໄປກິນຢູ່ບ່ອນອື່ນ ເຮົາບໍ່ຄ່ອຍກິນກະປິແບບຮ່ວມກັບຄົນອື່ນຫັ້ນນະ. ໃຜເປັນຄືກັນແດ່ ແຕ່ຫຼາຍຄົນກໍເປັນເດ້ເນາະພີ່ນ້ອງ. ໄມ່ກ້າກິນກະປິ ອັນກະປິຂ້າງນອກທີ່ວ່າບາງຄົນກັດແລ້ວກໍເອົາລົງໄປກິນອີກຫັ້ນນະ, ກັດແລ້ວກໍເອົາກິນອີກ. ລົດຊາດເປັນຍັງໄງ? ລົດຊາດແບບນີ້ເລີຍພີ່ນ້ອງ, ປ່ຽວໆ ແລ້ວກໍຫວານນິດໆ. ໃສ່ພິກອີກດີກວ່າ, ຢ່າວ່າໄດ້ໃສ່ໄປໃສ່ມາເຜັດກິນບໍ່ໄດ້ພີ່ນ້ອງ. ບາງຄົນເພິ່ນກໍບໍ່ໃສ່ພິກອັນນີ້ ເພິ່ນກໍຊິກັດພິກ ພິກສົດຫັ້ນພີ່ນ້ອງ ຫຼືວ່າພິກຈີ່ເນາະ. ນີ້ ໜ້າຕາກໍຈະປະມານນີ້ເລີຍ ເຂົ້າປຽກພີ່ນ້ອງ. ນ້ຳລາຍໄຫຼເລີຍ. ເຂົ້າປຽກຂາລາຍເນາະ. ເບິ່ງຂາລາຍພີ່ນ້ອງ ນີ້ ດຶງໆໆ ແບບນີ້ເລີຍ ຂາລາຍ. ມາຊິມຂາລາຍເປັນຍັງໄງ ນຸ້ມໄໝ? ນຸ້ມ ຂາລາຍນຸ້ມແຮງ. ມາລອງເປັນເຂົ້າປຽກ. ກິນກັບຜັກປ່ານ ຜັກຫອມລວມພີ່ນ້ອງ. ໃຜທີ່ມັກກິນຜັກນະພີ່ນ້ອງ ເມນູເຂົ້າປຽກນີ້ຄ່ະ ສຸດຍອດ. ອາກາດໜາວໆ ສົດຮ້ອນໆ ນີ້ແບບບໍ່ຮ້ອນເລີຍພີ່ນ້ອງ ແບບອຸ່ນໆ ຕອນນີ້ນະ ເພາະວ່າອາກາດມັນເຢັນເດ້. ຂາລາຍ. ແຊບແຮງພີ່ນ້ອງ. ຂອງນ້ອງນ້ອຍປຸງແລ້ວຮຽບຮ້ອຍແລ້ວເດີພີ່ນ້ອງ. ປຸງແບບໂຕກຽວປຸງເລີຍເນາະ. ລືມໃສ່ຜັກຊີໃບເລື່ອຍ ໃສ່ໄປເລີຍ. ສະບາຍດີເດີພໍ່ແມ່ພີ່ນ້ອງ. ຫຼັງຈາກທີ່ເຮົາກິນເຂົ້າປຽກແລ້ວ ເຮົາຊິພາໄປເບິ່ງສະມາຊິກໃໝ່ເຮົາເນາະ. ແມ່ນແລ້ວ ດຽວຈະໄປແນະນຳສະມາຊິກໃໝ່. ຂອງໂປດເລີຍເດ້ພີ່ນ້ອງ ເຂົ້າປຽກ. ນີ້ ສຸດຍອດເລີຍ. ນ້ອງນ້ອຍໄປເອົາເນື້ອມື້ເຊົ້ານີ້ ຄົນຫຸ້ມເຕັມເລີຍພີ່ນ້ອງ. ຕະກຽບລື່ນ. ເນື້ອເປື່ອຍ. ມາພີ່ນ້ອງ ບັດນີ້ຊິພາມາເບິ່ງສະມາຊິກໃໝ່ຂອງຄອບຄົວສາວລາວເຊໂນເນາະ. ມາເລີຍພີ່ນ້ອງ ມາ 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 ນີ້ ນີ້ເລີຍ ນີ້ຄືສະມາຊິກໃໝ່ຂອງເຮົາ ນັ້ນກໍຄືລູກຂອງນາງໂສນນັ້ນເອງພີ່ນ້ອງ. ເບິ່ງນີ້ ຮູ້ໄໝວ່າໃຄເປັນພໍ່? ພີ່ນ້ອງມາເບິ່ງເດີ ດູລູກກໍຮູ້ແລ້ວວ່າພໍ່ເປັນໃຄ. ໄປເອົາມາແຕ່ອຸໂມງຢູ່ເທິງພຸ້ນໃດ໋ນີ້ພີ່ນ້ອງ. ໝາລູກນາງໂສນນີ້ສາມໂຕ. ປ້າ ຄິດວ່າຊິໄດ້ຫຼາຍໂຕ. ອຸ້ຍ ໜ້າຮັກຈັງເລີຍ. ເບິ່ງພີ່ນ້ອງ ອັນນີ້ຫູດຳ ອັນນີ້ຫູນ້ຳຕານຕົວະ. ອີກໂຕໜຶ່ງກໍຄືນີ້ເລີຍ ສີອັນ ລູກໃຜໂຕນີ້ພີ່ນ້ອງເບິ່ງ ລາຍດຳ. ໂສນນອກໃຈແພນດ້າເຫລອ? ພີ່ນ້ອງ ຈັ່ງແມ່ນເປັນຕາຊັງ. ຫາກະໄດ້ອັນ ມື້ນີ້ເປັນມື້ທີສອງເນາະ ສອງມື້ນີ້ ດຽວນີ້ອາຍຸ 2 ວັນ ພີ່ນ້ອງເບິ່ງ. ປາດໂທ້ ທັນໄດ້ມືນຕາ ພີ່ນ້ອງເບິ່ງ ໜ້າຮັກໜ້າຊັງມາກ. ປາດ ຕາຊັງຂະໜາດເລີຍ ພີ່ນ້ອງເບິ່ງ. ອ້າວ ໂຕ ລືມເບິ່ງເພດ ອັນນີ້ຄືເພດຕົວແມ່ພີ່ນ້ອງ ໂຕນີ້ ລາຍດຳນີ້ຕົວແມ່. ເບິ່ງໂຕນີ້ດູເພດອະໄລ ລືມດູເພດອັນເນີ້ຍ. ອັນນີ້ຕົວຜູ້ ນ້ອງ ໂຕນີ້ເປັນຕາຢາກລ້ຽງໄວ້ເນາະພີ່ນ້ອງ ຫູສີນ້ຳຕານ ຕົວຜູ້ອັນນີ້ນະ. ເບິ່ງດູໂຕນີ້ ຕົວຜູ້ ຕົວເມຍ ວ້າຍ ຕົວເມຍ ຕົວເມຍສອງ ຜູ້ໜຶ່ງ ພີ່ນ້ອງເບິ່ງ. ຕົວຜູ້ໂຕດຽວໂຕນີ້ ອຸ້ຍ ໜ້າຮັກຈັງເລີຍ. ເບິ່ງ ປ້າ ພີ່ນ້ອງ ຕີນແດງໆ ອາຍຸ 2 ວັນ ສ່ຳໜູເນາະ ໜ້າຮັກມາກ ຕີນແດງໆ ແບບນີ້ ໜ້າຮັກໜ້າຊັງຈັງເລີຍ. ປ້າ ຄັນນ້ອງຝົນເຂົ້າເຫັນນີ້ນະ ນ້ອງມິວເຫັນນີ້ ພີ່ນ້ອງ ບໍ່ແມ່ນຊິຄັນຊະບໍ່ນີ້. ປາດໂທ້ ຕົວນິ້ມໆ ເລີຍພີ່ນ້ອງເອີຍ. ໜ້າຮັກມາກ. ມື້ນີ້ກະໄດ້ສະມາຊິກມາເພີ່ມສາມໂຕເນາະພີ່ນ້ອງ ດີໃຈຂະໜາດເລີຍ. ເຮົາກະໜ້າຈະບໍ່ໄດ້ລ້ຽງໄວ້ເນາະ ແຕ່ກະຊິເອົາເມືອໄວ້ລ້ຽງຢູ່ເຮືອນເອື້ອຍໝີໂຕໜຶ່ງພີ່ນ້ອງ. ຕອນນີ້ເນາະ ນາງໂສນໄດ້ລູກແລ້ວ ຍັງນາງດຸກດິກພີ່ນ້ອງ ກຳລັງຊິໄດ້ລູກຄືກັນເນາະພີ່ນ້ອງ. ຖ້າຕິດຕາມຕອນຕໍ່ໄປວ່າດຸກດິກຈະຄອດອີກມື້ໃດພີ່ນ້ອງ. ໜ້າຈະໄລ່ເລ່ຍກັນໃກ້ໆ ກັນນີ້ແຫຼະເນາະ. ສຳລັບຄລິບນີ້ ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເດີ ແລະທີ່ສຳຄັນ ບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າເດີ. ສະບາຍດີ ບາຍບາຍ.